କେଜି। ଯିବୁ ବୋଲେ ଯା, ନା ତ ଇନ ନି ରହ। ଭିତରେ ପଲେଇ ଆସ। ବେଲଟା ଅଲଗା ତ। ରହ, ରହ, ରହ। ନି ଯା ପକ୍କି। ଭିତରେ ଅଛି। ଲାଇଟ୍ ଟିକେ ଆନ, ଭଲରେ ଦେଖ। ଅନ୍ କଲୁ କି ନି? ଅନ୍ କଲୁ କି ନି? ପଲାବା। ଆର୍ କିଛି ନାଇଁ ନ। ପେପରଟେ, ପେପରଟେ ଦିଅ। ପେପରଟେ ଦିଅ, ପେପରଟେ ଦିଅ ରେ। ଟିକେ ରହ ଦା। ନା ଗେ। କେନ୍ ତୁଲୁଛେ? ଏ ପ୍ରଦନ। ବୁଢ଼ା ପଟା ବୋ। ପେପର ବେଲେ ବୁଢ଼ା ପଟା ଦିଅ ଯେ ଠିକ୍ ଅଛି। କାର୍ଟୁନ ଦିଅ ବୋ। ନାଇଁ, ନାଇଁ। ତୁଲୁଛି, ତୁଲୁଛି। ନା, ଫ୍ୟାନ୍ ତୁଲୁଛି। ଫ୍ୟାନ୍ ଟିକେ ଦେଖ। ଇହା ସାଲା ଏଛିନ୍ ଦେଖୁଛ କେଁ? ଏଛିନ୍ ହେଲା ବାଟକେ। ଇନକେ ଆନ ଡାଇରେକ୍ଟ, ଲାଇନ୍ ନିକି? ହଁ, କାଲକେ ଗଲେ ଦେଖମା କେନ୍ ବଡ଼ ପାଟ ହଉଛେ ଯେ। ହଁ, ଇଟା କାଣା ଯେ ଜାନିଛୁ କେଁ? ଆମର୍ ଟୁକ୍ରି ଆର୍ ମାଙ୍ଗ୍ରା ଟୁକ୍ରି। ଯେନ୍ଟା ସେ ଧାନ କଟା ଦି ଭାଗିନ୍ କପର୍ ନି ମାରଲେ ବି ଚଲିଯିବା ଧ। ଆର୍ ସଂକୀର୍ତ୍ତନର୍ ଦୁହିଟା ଢେଙ୍କି ଆଇଛେ କପର୍ ମାରଲେ ଯେ। ସେଟାକେ କହି ଦେଖମା କେଁ, ସୁଶୀଲ ଯେ, ସୁଶୀଲ ଯାଦବ ଲେଖେ ଆଇଥିଲା। ହଁ, ବୋଲେ, ଆ ତ ତୁଇ ସକାଲୁ କାଲି ଦେଖମା। ହଁ, ହେମାନେ କହେବୁ ଯେ ନାଇଁ ରେ, ମରିଯିମା, 8 ଦିନ ଲଗେଇଦେବେ ବୋଇଲେ। ହଁ, ହଁ, ହଁ। ପାସ୍କେ ଆସ। ସେଣ୍ଡ କରିଦେଲେ ତ ହେବା ବୋ। ଭିଡ଼ିଓ ମତେ ଦରକାର ଖାଲି। ପାସ୍କେ ଆସ ଦାଦା, ଦିଶବା। ମୁଁ ଖାଲି ସାଙ୍ଗେ ଥିଲି, ସରିଲା, ଆଳୁ ପଡ଼ିଗଲା। ଏ ରଙ୍ଗୁଛି ଦେଖ।